ደለ ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብላትና ምን እሊ እንደ እትሌና አክባር ለሰዓት እግል ንቀድም እግልኩም ቱ። ከእሰልፍ አርእስ አክባር። ዲብ አቅሊም ቅብለት በሐር ቀያሕ ዳፍዖት አንበጣ ዲብ ለገብአ ወራታት ጌማም ገአቱ። እት አቅሊም ምግብ ሳምን ደሪስ ወአድረሶት ወራታት ሕሳብ ተመት። ዲብ አቅሊም ዐንሰበ ወራታት ሐርስ ዓይላት ሰኒ ልሰርገል ክም ሀለ ትሸርሐ። ኢራን ወአሜሪካ በርናምጅ ህድግ ክምሰል በን ተሐበራ። አሜሪካ ብቆት ሰረፋሪፍ መደረት አጀሬ እተ ክም ህሌት ተሐበራ። ድወል ሳሕል አፍሪቃ ስፋራተን ምን አልጀዛይር ክም ሰሐበያ አትአመረያ። አርእስ አክባር ታብዐክም አዜ ዲብ ተፋሲል አክባር እግል ንትዐዴ። ምን ሰልፍ መዳላይ ሰበት ገብአ እግሉ፣ አንበጣ ባዶብ ሐን መራቀበት እግል ለቅበር ወዲብ ዕጨይ ወዘሪእ መደረት እንዴ ኢለአጀሬ፣ ዲብ ሐን መራቀበት ወመዳፍዐት እግል ልውዓል ክምሰል ቀድራ፣ ዲብ ዮም 8 አፕሪል ዲብ ባጽዕ ዲበ ገብአ ተቅሪር ሸርሐ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃት፣ ዲብ ውዛረት ሐርስ ምስል ሸዐብ ወቅዋት ድፋዕ እንዴ መቃርሐት ወራር አንበጣ ባዶብ እግል ልትከራዕ ክል ሰነት ለትወድየ ፊራሮ እዳረት አቅሊም መታብዐት ክምሰል ወዴ እግላ ዋድሐት። ለትቀደመ ተቅሪር ምን ኦገስት እስክ ኖቨምበር 2024 እት ክልኤ ወክድ ዲበ አቅሊም ሰብ ግብለት ወግብለት በሐር ቀያሕ ለገብአት መታብዐት እግል አፍረዮት አንበጣ ለናስብ ሓላት ወናይ መስተቅበል በርናምጅ ሴድያይ ሰበት ዐላ፣ ለሳድፍ መደረት አንበጣ ባዶብ እግል ትትከራዕ ክምሰል ቀድረት ሸርሐ። ዲብ ምዴርያት ቅሮራ፣ አፍዐበት፣ ሽዕብ፣ ባጽዕ ወፈሮ መትመዳት ዝላም ሸባህ ሰበት ዐላ፣ ዲብ ኖቨምበር ሰነት 2024 ዛህረት አንበጣ ሰበት ሳደፈት፣ ዲብ እም ሀሚሜ ጋድም ሐሊብ ወሽዕብ ሰለስ መርከዝ፣ ዲብ እም ቤረሚ ወእም ብሬ ህዬ ናይ ወቅቱ መራክዝ እንዴ ተአሰሳ፣ ለልትሐመድ ምስዳራት መራቀበት ክምሰል ናስአት ዋድሐ። እተ ምን እምሀሚመ እስክ ፈሮ ለልትመደድ ፋይሕ ድዋራት ጋድሞታት ምፍጋር ጸሓይ ህዬ ሐድ 20 ሄክታር ዝያድ 3400 ሊትሮ አድውየት እንዴ ትረሸት ዲቡ ለሳደፈ አንበጣ ሐን መራቀበት እግል ኢተ ክም ቀድራት ሐበራ። እብ ተውሳክ ዲብ እለ ሰነት እለ ለዐለት ዝላም ክመ ትትሐዜ ሰበት ይዐለት፣ ክምሰልሁመ ዲብ ብዕድ ድወል አንበጣ ሰበት ኢትረአ፣ ፊራሮ ዳፍዓት አንበጣ ምስል ለሐልፈት ሰነት ዲብ ልትርኤ ለሔሰት ክምሰል ዐለት ቀየማ። ሙሽተሪከት ካፊ ወደማን ለቡ አላት እግል ልዳሌ ዲብ ሽቁል ለህለው አንፋር ቀደም ወግራ አድውየት ፈሐስ እግል ሊደው፣ አላት አድውየት ለልትረሼ እቡ መራክዝ እግል ልዳሌ እግሉ እግል ልስኔ፣ ዲብ ደሐን ድዋር ወአዳም ለረከዘ ተእሂል እግል ልትነዘም ለልብል ረአይ ቀደመው። ወዚር ሐርስ አሰይድ አረፋይን በርሄ፣ ዲብ ዳፍዖት መራቀበት አንበጣ ልሰጀል ሀላ ሰርገል ፍገሪት ማቅሬሕ ናይ ክለን ጅሃት እብ ዓመት ውዛረት ሐርስ፣ እዳራት ሸዐብ ወቅዋት ድፋዕ ህዬ ፍንቲት ክምሰልቱ እንዴ ሐበራ፣ እግል አርሀዮት ሳድፍ መሻክል ወዳፍዖት አንበጣ ባዶብ ምስል ለከስሰን ጅሃት ህድግ ክምሰል ገብእ ሸርሐ። ረበዮ ሸንሀት ኤሪትሪ ዲብ ሕሳብ ሐንቴ ለትብል ስቅራት ወራታት ደሪስ ወአድረሶት ሕሳብ ለለርኤ፣ ዮም 5 አፕሪል እብ ደረጀት አቅሊም ምግብ ዲብ ሐረት ኤክስፖ ለአትከሰሳ ዕፌ ሕሳብ ዮም 8 አፕሪል ተማ። ዲባ እብ ኖዕየት ናይ ሰልፍ ላቱ ዕፌ ምን 20 መድረሰት ለመጸው 280 ደረሳይ ወአርበዓ ለራቁቦም ሙደርሲን ከልፍየት ወታሪክ ሕሳብ፣ አንድየት ሕሳብ፣ እምትሓን ወጀርቢ ሕሳብ፣ ቴክኖሎጂ ሕሳብ፣ ክምሰልሁመ ብዕድ ጽባጥ ክምሰል ቀደማ ምን መመቅርሐትለ በርናምጅ መምህር ዮናታን ግርማይ ሐበራ። እተ ዕፌ እብ ዓመት ዝያድ 10,000 ደረሳይ ክምሰል ጋንሐው ለሐብረ ተአመረት። መሻርከት ወቤጽሐት ዲብ ሀበው ረአይ ለዕፌ ደረሰ እበ ለወጅብ አግቡይ ሰበት ቀደመው፣ ዲብ ሕሳብ ለዐለ አግቡይ ለሳይሕ ክምሰልቱ እንዴ ሐበረው፣ አህምየት ወቅል ሰበት ቡ እግል ልፍያሕ፣ እግል ልትነዘም ወልትከደም ሐበረው። ለዕፌ እግለ ዲብ ሕሳብ ለዐለ ድዕፍ ለሳሬ፣ ዲብ አግቡይ አድረሶት ህዬ ተቅይር እግል ልምጸእ ለልትሀየብ ተእሂል ለወዴሕ ክምሰልቱመ ተአመረ። ውዛረት ሐርስ እብ ሕድት እበ ወድዩ ለህሌ ጅህድ ሐረስቶት አምሮም ዲበ መጽእ ወክድ እግል ሊዚድ ወወራታት ሐርስ ዓይላት ፍገሪት ሰኔት ትትረከብ ምኑ ክምሰል ህሌት ወክምሰል ቃድረት ፈሬዕ ውዛረት ሐርስ አቅሊም ዐንሰበ ሐበራ። ዲበ ፈሬዕ መስኡል ውሕደት ዐማር ሐሊብ ወስገ አሰይድ ጸገዝአብ እምባዬ፣ ለበርናምጅ እብ ደረጀት አቅሊም ዲብ ሰነት 2016 እብ ሐምስ ሐረስታይ ምዴርያት ሀበሮ ሐመልማሎ ክምሰል አንበተ እንዴ ሐበራ፣ ዲብ እሊ ወክድ እሊ ዕልብ ሐረስቶት 640 ባጽሕ ክምሰል ሀላ ወዲብ ሰማንያ ምዴርየት ክምሰል ፋይሐ አትአመራ። ለአግደ ሀደፍ አከዶት ነብራ ሙነት እብ ደረጀት ዓይላት ክምሰልቱ እንዴ ሐበራ፣ ኦሮት ሐረስታይ ምን ለውሕድ ርቡዕ ሄክታር ወምኑ ወለዐል ለልትዐመር አርድ ክምሰልቡ ሐቆለ ተአከዳ፣ ሐቴ ወእት ጋሙስ 12 ጠሊት ወብቅዕት 25 ሰወሲት፣ ዘመናይ ቀፎታት ክምሰልሁመ ሐምስ ሸትል ፍሬታት ወዘርእ ሐምሌ እብ ውዛረት ሐርስ ክምሰል ልትሀየብ ተሐበራ። ሐረስቶት ምነ ረክቡ እቡ እተይ 20 ምእታይት እግል ዓይላቶም ሐቆ ሀበው፣ 80 ምእታይት እብ ዐውል ራትዕ ዲብ ሸዐብ እንዴ አዝበው፣ እቅትሳዶም እግል ልትወቀል ክምሰልቱ እንዴ ሸርሐ ህዬ፣ ለእቡ አንበተው 16 ሐረስታይ ዲብ እሊ ወክድ እሊ ዲብ ምግባይት ደረጀት ሐርስ ክምሰል ተዐደው ትዋድሐ። መዐምረት እብ ጀህቶም፣ ውዛረት ሐርስ ለከልቀት እግሎም በክት እንዴ ሐመደው፣ ምክር ወጎማት ሰበት ረክበው ተቅይር ክምሰል አምጸው አከደው። እተ ሐልፈያ ሰለስ ሰነት ዲብ መዳርስ መዲነት ሰንዐፌ እበ ገብአት ፊራሮ ሸትል ወመታብዐት መሰል ሰኔት ለገብአት ሰበት ተ፣ እግል አትናያት ወእግል ትትወቀል ክምሰል ወጅባ ትሸርሐ። ወኪል ርዝቅ ዕጨይ ወሔዋናት ከደን ዲበ ምዴርየት አሰይድ ዮሃንስ ዘካርያስ፣ ዲብ መዳርስ ለትገብእ ፊራሮ ሸትል ወመታብዐት ዲብ ደማን ለበ ደረጀት እብጽሐቱ ክምሰል ህሌት አፍሀመ። ዳፍዖት በቲት ዕጨይ አግደ ህዬ ምህም ፈዳዐት ምጅተማዕ ሰበት ቱ፣ ምን መአንብታይት ለአንበተ ወራታት ፍገሪት ሰኔት ክምሰል ሰጀለት ዲቡ ተሐበረ። በዐል መቅደረት ሽቁል አሰይድ ክብሮም ገብረዮሃንስ እብ ጀህቱ፣ ዲብ መዲነት ሰንዐፈ ለህለየ መዳርስ እዩሳም ደረሳ ወመደርሲን ሰበት ህለው እተን፣ ክል ሰነት ምነ ልሸተል ዕጨይ 80 ምእታይት ክምሰል ባቅለ እንዴ ሐበረ፣ አተላላይ እግል ለሀሌ እግሉ እብ ደረጀት ምዴርየት አትናያት እግል ልግበእ አትፋቀደ። ሙደርሲን ወደረሰ ህዬ ለዲብ ደረጀት ሰኔት ሀለ ዕጨይ፣ እምበል ግርመት ወዕዛል ብዕድ መካስብ ሰበት ቡ መታብዐት ዋጅበት እግል ሊደው እግሉ ክምሰልቶም ሸርሐው። አንፋር ፖሊስ አቅሊም ጋሽ በርካ፣ ዲብ ዮም 4 አፕሪል ዲብ ምዴርየት ሻምብቆ ዲበ ለሀለ ታሪካይ አካናት እንዴ በጽሐው፣ እብ አንፋር ቅዋት ድፋዕ ልሸቀል ሀለ በርናምጃት ገንሐው። ለዲብ ዳፍዖት ጀራይም ወዐገብ ብቆት ትራፊክ ወመስኩበት ፍሩራም ለህለው አንፋር ዲበ አካን ክምሰል በጽሐው እብ ሰብ መቅደረት ሸሬሕ ተሀየበዮም። ቃእድ ፖሊስ አቅሊም ጋሽ በርካ ኮሎኔል ሀይለ ምካኤል ተስፈጋብር እግል ኤሪና ዲበ ሀበየ ሐብሬ፣ ለዝያረት ክፋል ናይላ ሸቁላ መአሰሰት እብ ክሱስ ተእሪክ አርዛቅ ደዋይሖም እግል ለአምሮ፣ ክምሰልሁመ እብ ውሕደት ሸዐብ ወቅዋት ድፋዕ ልሸቀል ሀላ በርናምጃት እብ ፍዕል እግል ልርአው ለትነዘመት ክምሰል ተ ሸርሐ። መሻርከት እብ ጀህቶም ለዝያረት ተእሪክ ወተእሪካይ አካናት እግል ለአምሮ ክምሰል ሰዴቶም እንዴ ሐበረው፣ ሕድ ለመስል ዝያራት እግል ልትነዘም አትፋቀደው። እብ ጀህት ብዕደት፣ ደረሳይ ፈዳብ ፍገሪት መደርስ ፈዳብ ሐንቴ ለትብል ስቅራት፣ ምን ዮም 4 አስክ 6 አፕሪል ዲብ ምዴርየት ባርንቱ ዓዳት ወርያደት ለትከምክም ሳምን ተዕሊም ገብአት። እተ 600 ደረሳይ ወ120 መደርሲን ለሻረከው ዲበ ሳምን ጅግረ ርያደት፣ ዓዳት፣ ቂሾት ተዕሊም፣ ፍጥር፣ ክምሰልሁመ ረስም ወመክሐደ ለከምክም በርናምጃት ክምሰል ቀደመ ዲበ መስኡል መክተብ መዳርስ ሙደርስ ዳዊት ከላላ ሐበራ። ማለ 7 አፕሪል ቀደም አድህር 66 ሙሳፍሪን እንደ ጸዐነት ምን አስመራ መንደፈራ ገይስ ለዐለት ዕልባ ER 3 A 4650 ሐራት ምስል ደብር እንደ ዳገሸት ዲብ አዳም ወማል ከሳር ጀሬት። ለዲብ ደብር መንጉደ ለሳደፈት ብቆት 13 ክቡድ ወ15 ህዬ ቀሊል ጅራሕ እንደ ገብአ ዲቦም፣ ዲብ እስብዳልያት ሐሊበት፣ ኦሮታ ወመንደፈራ እንደ ጌሰው መታብዐት ገብእ እግሎም ክምሰል ህሌት ለሐበረ መስኡል ተሐቂቅ ብቆት ትራፊክ ምዴርየት ድባርወ አሰይድ ሙሴ ማሪቆስ፣ ሰበብ ለብቆት ዲብ አጫራይ ክምሰል ሀለ ሐበረ። ዲበ አካን ለሐድረ ቃእድ ፖሊስ ምዴርየት ድባርወ ካፕቴን በራክ ተክለማርያም፣ ዲበ ምዴርየት እተ ሐልፈው ሰለስ ወሬሕ እበ ሳደፈ 19 ብቆት ለሰለስ ነፈር መይቶ ዲብ ህለው፣ ዲብ ዐፍሽዬ 1.2 ሚልዮን ለልትዋገም ከሳር ማል ክምሰል ጀረ አትአመረ። ዲብ ሰዋጌን ዲብ ሓለፋየ ልእከት ህዬ ቀዋኒን ትራፊክ እግል ለሐሽሞ ወእብ ሕስር እግል ልሰውጎ አትፋቀደ። ከሓይሳም ወሓይሳት መታቅብላትና እስክ እላ ለታብዐኩመ አክባር ቀበት ዐድ ቱ ለዐላ፣ ሐቆለ መትዐደይት እብ አክባር ካርጅ እግል ንምጸኩም ቱ። ዲብ አክባር ካርጅ፣ ኢራን ወአሜሪካ ለትመጽእ 12 አፕሪል እብ ወለት ገበይ ህድግ ውቁላም ሰብ መዝ እግል ሊደው በርናምጅ ክምሰል ሀላ ተአመረ። ወዚር ካርጅየት ኢራን ዐባስ ዒራቅጂ ወልኡክ አሜሪካ ዲብ መንጠቀት ምግባይ ምፍጋር ጸሓይ ስቲቭ ዊትኮቭ እብ ዜረኖት ዖማን ዲብ መዲነት መስቀጥ እግል ልህደጎ ክምሰልቶም ሕቡር ሀላ። ለህድግ ፈዓልየት ረክበ ምን ገብእ ዲብ ፍንጌ አሜሪካ ወኢራን ለዐለ መትሐዋራር እግል ልትሀወን ክምሰል ቀድር ሰእየት ህሌት። ኢራን ጨቅጥ ወአትፋረህ አሜሪካ ለአለቡ ህድግ ዲፕሎማሲ እግል ቲደ ዱሊት ክምሰልተ ሸሬሕ ጸንሐት። ዲበ ሐልፈት ሳምን ዲብ ምግባይ ወግብለት ምፍጋር ጸሓይ አሜሪካ በሳደፈት ብቆት ሰረፋሪፍ ዲብ አዳም ወማል ከሳር ጀሬት። እበ ብቆት ጠቢዐት ምን ልውሕዶ 23 ነፈር መይቶ ዲብ ህለው፣ ዲብ ብንየት ተሕትየት ደማር ትርድት ክም ጀሬት ተአመረ። እብ ሰበትለ ብቆት ዝያድ 9 ሚልዮን ነፈር ተእሲር እኩይ ጋብእ ዲቦም ክምሰል ሀላ ለሸርሐው ተቃሪር፣ ኬንታኪ፣ ኢንዲዮንማሲ፣ ሚሲሲፒ፣ ፍሎሪዳ ወጆርጅያ ዝያድ ደረር ክምሰል ገብአ ዲበን አፍሀመው። ዲበ ሐልፈ ወሬሕ ማርስመ ዲብ ምግባይ ወምፍጋር ጸሓይ አሜሪካ በሳደፈት ብቆት ሰረፋሪፍ ወነድበ አርበዕ ነፈር ክምሰል ሞተው ልዘከር። ድወል መንጠቀት ሳሕል ወምውዳቅ ጸሓይ አፍሪቅያ ላተን ኒጀር፣ ቡርኪና ፋሶ ወማሊ ሰፈራህን ምን አልጀዛይር ክምሰል ልስሕብዋ አትአመረያ። ለድወል እለ ምስዳር እላ ናስአ ለህለያ አልጀዛይር ዲበ ሐልፈየ አምዔላት ሰዋግ ለአለበ ጥያረት ስለላ ዲብ ማሊ ክምሰል አውደቀተ ሐቆለ ሸርሓቱ። አልጀዛይር እግለ ጣይረት እንደ ዘብጠት ክምሰል አውደቀት ምንመ ኢሸርሐት፣ ዲብ ጀዋ ምልክየታ ክምሰልቱ ለልትሐበር ባካት ክምሰል እቴት ላኪን አትአመረት። ማሊ እግለ እብ አልጀዛይር ለአትነስአት ምስዳር ምን መስኡልየት በራ ዲብ ትብል እንዴ ሸርሐታ ክምሰል ሰቀታ፣ ወክልኤ ለደውለት ህዬ ለዐለ እግለን አከይ መቅሬሕ እብ ሐዲስ ክምሰል ኬለማ ትሸርሐ። ኢመፋህመት ዲፕሎማስየት ማሊ ወአልጀዛይር እብ ፍንቲት ሐቆ ሰነት 2020 ዲብ ፍንጌ ክልኢተን ለመጽአ መሻክል ብዙሕ ክምሰልቱ ተቃሪር ለአፍህም። ካገድም ሓይሳም ወሓይሳት መታቅብላትና ርእስ አክባር እንዳ አትመምና እግል ንሳረሕ ምንኩም ርእሱ እንደግሙ። ዲብ አቅሊም ቅብለት በሐር ቀያሕ ዲብ ዳፍዖት አንበጣ ባዶብ ወራታት ሰኒ ክምሰል ገላ ቀየማ። እት አቅሊም ምግብ ሳምን ድሪስ ወአድረሶት ወራታት ሕሳብ ተመት። እት አቅሊም ዐንሰበ ወራታት ሐርስ ዓይላት ፍገሪት ክም ረከበት ምኑ ተሐበራ። ኢራን ወአሜሪካ በርናምጅ ህድግ ክምሰል በን ተአመራ። ዲብ አሜሪካ ብቆት ሰረፋሪፍ ዲብ አዳም ወማል ከሳር አጅሬት። ድወል ሳሕል አፍሪቃ ስፈራህን ምን አልጀዛይር ክምሰል ልስሕባ አትአመረያ። ካገድም ሓይሳም ወሓይሳት መታቅብላትና ለእግል ለሰዓት ዱሉይ ዐለ አክባር እትለ አትማም ህሌና። ምስል ለተሌ በራምጅና ዋቅት በኪት ወስዒድ ንተምኔ።